ຊີວິດເຮົາມັນມີບໍ່ຈັກເລື່ອງດອກ ທີ່ພໍເຮົາເຮັດແລ້ວ ແລ້ວເຮົາຮູ້ສຶກພູມໃຈ ແລະ ຮູ້ສຶກວ່າຊີວິດນີ້ມັນມີຄຸນຄ່າຈິງໆ. ບັນຫາຄື ຫຼາຍຄົນບໍ່ເຄີຍເລີ່ມຕົ້ນ, ກຳລັງມົວແຕ່ຖາມຕົວເອງວ່າ ຊິເລີ່ມແນວໃດດີ? ແຕ່ແທ້ທີ່ຈິງແລ້ວທຸກຄົນຮູ້ບໍ່? ຄຳຖາມທີ່ສຳຄັນຄື ມື້ນີ້ເຮົາຊິເຮັດອັນໃດໃຫ້ຊີວິດເຮົາມັນມີປະໂຫຍດ? ບໍ່ຈຳເປັນເລີຍເດ້ ທີ່ເຮົາຈະຕ້ອງເກັ່ງທຸກເລື່ອງ, ແຕ່ເລື່ອງທີ່ຈຳເປັນຫຼັກໆຄື ເຮົາຕ້ອງສ້າງຕົວເອງໃຫ້ມັນມີຄຸນຄ່າ. ຄຸນຄ່າມັນບໍ່ໄດ້ເກີດຈາກຄວາມຍິ່ງໃຫຍ່ເລີຍ, ແຕ່ເກີດຈາກຄວາມສຳເລັດເລັກນ້ອຍທີ່ເຮັດແລ້ວມັນມີປະໂຫຍດຈິງ. ເຮົາຊິບໍ່ລົງມືເຮັດເພື່ອເອົາໃຈໃຜ, ເພາະວ່າຄວາມຕ້ອງການຂອງຄົນອື່ນບໍ່ຄວນເປັນເຂັມທິດຊີ້ຊີວິດເຮົາ. ລອງເຮັດໃນສິ່ງທີ່ໃຈເຮົາມັນສັ່ງ, ເພາະວ່າເຮົາຮູ້ດີວ່າມັນເຮັດໃຫ້ໂຕເຮົາ ແລະ ຄົນອື່ນມີຄຸນຄ່າ. ບາງຄັ້ງຊີວິດເຮົາກໍແທບຈະບໍ່ຮູ້ເລີຍວ່າເຮົາຊິເຮັດຫຍັງ, ແຕ່ຂໍໃຫ້ເຮົາມີຫຼັກວ່າສິ່ງທີ່ເຮົາທຳຕ້ອງມີປະໂຫຍດ, ບໍ່ວ່າມັນຊິນ້ອຍຫຼືໃຫຍ່, ຂໍແຄ່ໄດ້ລົງມືທຳ. ເຫດຜົນເທົ່ານີ້ມັນກໍພຽງພໍແລ້ວທີ່ເຮັດໃຫ້ເຮົາຮູ້ສຶກວ່າເຮົາບໍ່ເສຍເວລາ. ເພາະພະລັງທີ່ແທ້ຈິງຂອງຊີວິດບໍ່ໄດ້ຢູ່ທີ່ຄວາມສົມບູນແບບ, ແຕ່ຢູ່ທີ່ໃຈເຈົ້າທີ່ຢາກຈະເຮັດໃຫ້ມັນດີທີ່ສຸດ. ແລະ ກໍນີ້ແຫຼະຄືສິ່ງທີ່ເອີ້ນວ່າຄຸນຄ່າຂອງຊີວິດທີ່ແທ້ຈິງ.